ບໍ່ໄດ້ໄປ ປີນີ້ຖືວ່າມີໂອກາດ ຖືວ່າເປັນໂອກາດດີ ຫຼັງຈາກໂລກໂຄວິດຜ່ານໄປ ປີນີ້ຊິຂ້າມໄປໄຫວ້ພະທາດພະນົມໄປເລີຍ. ຖາມເຮຊີໄປໃສມື້ນີ້ ເມື່ອວານນີ້ ຈັກປີແລ້ວ? 3 ປີລະ. ບັດເຮືອໃບໜຶ່ງ ແລະ ບັດທ່ຽວງານໃບໜຶ່ງຄັບຜົມ. ຈ້າ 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 ໄປທ່ຽວງານ ດຶງຕັ້ງແຕ່ນີ້ໄປຫາ ດ່ານຂຶ້ນມາ ບັກຢູ່ໂຮງແຮມພຸ້ນກໍມ່ວນແທ້ຕາຍລະ ຊື້ເອົາຂອງຊື້ ພີ່ນ້ອງ ເຮືອເລີຍ ໃຜເຂົ້າມາແຕ່ປີ ຊື້ຕ້ອງ ຜ່ານເຂົ້າມາຕ້ອງຊື້ປີ້ເຮືອ ຂອງໃນງານ ຊື້ແລ້ວຈະກັບຫຼືບໍ່ຢາກກັບ ເລື່ອງຂອງທ່ານ. ຖືກອີ່ຫຼີ ຂາຍຊາວ ມື້ນີ້ມາມື້ 11 ຄ່ຳ ມັນຄົນບໍ່ຫຼາຍ ຄັນມາອີກສອງສາມມື້ຕໍ່ໄປ ມັນໄປຍາກ ຄົນຫຼາຍ ຕ້ອງມາມື້ຄົນບໍ່ຫຼາຍ. ຜູ້ມືກອງນີ້ກໍໃຈ ຂຶ້ນແລ້ວບໍ່ຂຶ້ນ? ມາ ອອກມາ ອອກມາ. ພໍ່ຫວານຊິຂຶ້ນລົດສາມລໍ້ບາດນີ້ ບ້ານເຮົາເອີ້ນຕຸກຕຸກ. ອອກ 49 ແນ່ໆ. ມັນຮ້ອນເນາະ ເມື່ອຍແລ້ວເລີຍ. ມາມື້ຄົນບໍ່ຫຼາຍ ມັນໃຄແນ່ ມື້ຄົນຫຼາຍ. ບອກເພິ່ນວ່າຊິມາວັນເສົາອາທິດລະ ຄົນມັນຕ້ອງສອງມື້ສຸດທ້າຍນະ ມາກາງຄືນກໍຫຼາຍ ເດັກນ້ອຍຢາກມາເລີຍກາງຄືນ ມາແລ້ວມັນ ພໍ່ບ້ານຕ່ອຍຂີ່ລົດຕຸກຕຸກ ບ້ານເຮົາເອີ້ນລົດຕຸກຕຸກ ຢູ່ໄທແຫຼະເພິ່ນເອີ້ນສາມລໍ້ເນາະ. ໜ້າວັດ ໜ້າວັດ ໜ້າວັດເລີຍ. ທຸກວັນຄືນຫົວໃຈໂສກໂຕມ ຄິດເຖິງສາວທາດພະນົມ ເຖິງຕາຄົມເຫຼືອຈາກຄະນາ ຄັ້ງໜຶ່ງຜ່ານມາ ເຂົ້າໄປໃນງານນະມັດສະການພະທາດ ເຖິງແລ້ວ 3 ປີແລ້ວບໍ່ໄດ້ມາ. ຄະນິງຢູ່ບໍ່? ຄະນິງມີວາຍຢູ່ບໍ່? ຄະນິງມີວາຍແລ້ວເນາະ 3 ປີຄະນິງມີຢູ່ແລ້ວ. ແຕ່ເກີດມາພະທາດພະນົມເນາະ ເກີດມາກໍນຶກເຖິງໂລດພະທາດພະນົມ. ຕອນນີ້ເຮົາກໍມາເຖິງແລ້ວ ວັດພະທາດພະນົມ ເດີ່ນພະທາດພະນົມເລີຍ ສະຫງ່າສຽງມາກ. ໄຫວ້ທາດກໍໄຫວ້ແລ້ວ ຈະໄປຫາຊື້ ຊື້ຫຍັງມານີ້ ຂອງທີ່ລະລຶກເນາະ. ຕອນນີ້ເຮັດຫຍັງຢູ່? ກຳລັງມາເມືອງໄທຕ້ອງໄດ້ກິນ ມາບຸນທາດຕ້ອງໄດ້ກິນ ກ໋ວຍຕຽວເຮືອ. ນີ້ພໍ່ວັນຕ່ອຍກິນກ໋ວຍຕຽວເຮືອເນາະ ເຮືອ ຫາກຢູ່ບົກບໍ່ນີ້. ພັກຜ່ອນກ່ອນໜ້ອຍໜຶ່ງ ດຽວຊິພາໄປເລາະ. ອີ່ມແລ້ວ ອີ່ມແລ້ວ ໄປເລາະ ໄປເລາະຕໍ່ເນາະ ເລາະແລ້ວກໍເມືອ. ຂອງໃຫຍ່ ຂອງໃຫຍ່ ຂອງໃຫຍ່ເດ້ ຂອງໃຫຍ່ສຸດໃນໂລກ ເອົາປະມານ 15 ແມັດພຸ້ນລະ. ໂອ້ ຄືຊອບກະດໍແທ້ວະ. ໄດ້ຈັກໂຕ? ແປດໂຕ ແປດໂຕພຸ້ນ. ວ້າ ດຽວຝາກໝູ່ແດ່ ເອົາຫຼຸດ 50 ເປີເຊັນເດ້. ໂຕລະເທົ່າໃດ? ໂຕ 650 650 ບາດ ຫຼຸດ 50 ເປີເຊັນຫັ້ນໃດ. ໂອ້ໂຫ ບໍ່ເລາະໄປອີກບໍ່? ບໍ່ເລາະໄປອີກຈັກໜ້ອຍບໍ່? ມີຢູ່ໃນຮ້ານອາຫານ ຮ້ານຈິບຊາວທຳມະດາລະ. ຄືບໍ່ມີເພື່ອຊີວິດ ຈັ່ງຊິບໍ່ມາເສຍທ່ຽວ ຈະໄດ້ຜ້າບັນຫົວຈັກຜືນກະ. ເອີ ໄດ້ສົ່ງແລ້ວ ລະບໍ່ໄດ້ຈັກເມືອບາດ ໂອ້ ບ້ານເອີຍ ພໍແລ້ວໄປ ຮ້ອນ. ແບບບໍ່ທັນໄດ້ມາກໍມາຊະເດີ. ມື້ນີ້ 11 ຄ່ຳ 12 13 14 15 15 ມື້ສຸດທ້າຍ. ຮຽນເຊີນທ່ານ ຜອ. ພໍ່ບ້ານເພິ່ນໄດ້ຊອບເຕັມໃຈແລ້ວ ສິ່ງທີ່ເພິ່ນຢາກໄດ້. ຕຽມຫາທາງເມືອວັງໆແລ້ວບັດນີ້. ບໍ່ທັນເນາະ. ແມ່ນເອົາເຮືອນ້ອຍເຈົ້າເຂົ້າຮອດໂລດນະ. ກັບບໍ່ບາດນີ້? ກັບແລ້ວ ຂີ່ເຮືອກັບ. ກັບເຈົ້າ. ກັບຊ້ຳນະ ກັບອີກ. ປະມານ ວັດໄປຕົວແປດ. ກົດໄລ ກົດແຊ ກົດຕິດຕາມຄືເກົ່າ. ໄດ້ເຄື່ອງຫຼາຍຂະໜາດ. ນີ້ FC ທາງຝັ່ງບ້ານດ່ານປາກເຊ. ບັດນີ້. ເປັນໃດຄືນນີ້? ຫຼັບຕາອາກາດຫາກະຟື້ນ. ດີໃຈດ້ວຍ. ເຮົາກໍມາແຕ່ຝັ່ງໂນ້ນ. ໄປຝັ່ງໂນ້ນມາບໍ່? ເຈົ້າ. ໄປສອງຄົນນີ້? ໄປສອງຄົນນີ້ແຫຼະ. ເບິດສົ່ງນຸ່ງ ບໍ່ມີ ປະເທດລາວບໍ່ມີໝ່ອງຊື້. ໂອເຄ ມັນມາເຮງໆຕອນແລງ ດີເຈໜຸ່ມ.